ହଏ ଗୋ ମାମୁଁ। ଏ ନାଇଁ ଶୁନଲି ଗୋ। ନାଇଁ ଶୁନଲି ଗୋ ମାମୁଁ। ଓଏ! ଆଜି କାହାକେ ତମେ ଡାକସନ୍ ବେ? ଏ ହେଟା ବି ନାଇଁ ଜାନବାର ତାରେ। ନାଇଁ ଗୋ ମାମୁଁ। ବାବାକେ ଡାକଲେ ଯେ ବାବା ନାଇଁ ଶୁନଲେ। ନାଇଁ ଶୁନଲି। ମାକେ ଡାକଲେ। ମାକେ ଡାକଲେ ସତେ ଶୁନବି। ମାମୁଁ ଗୋ। ବରାବର। ମା ବାବା କେଲେ ଆଜି କାଣା ଦରକାର ପଡ଼ବା ଗୋ ମାମୁଁ? ଏ ବା ହେଟା ନାଇଁ ଜାନବାର କେ? ହଏ। ଗୁଲଗୁଲଟା ଗୁଟେ। ଗୁଲଗୁଲଟା ବୋଇଲେ କିଏ? ଲମ୍ବଟା ଗୁଟେ। ଲମ୍ବଟା ବୋଇଲେ କିଏ ଗୋ ମାମୁଁ? ଲାଲ ଲାଲଟା ଗୁଟେ। ମାମୁଁ ଗୋ। ବା ହେଟା ବି ନାଇଁ ଜାନବାର ତାରେ। ନାଇଁ ଗୋ ମାମୁଁ। ଗୁଲଗୁଲଟା ବୋଇଲେ ନଡ଼ିଆ। ନଡ଼ିଆ। ଆର ଲମ୍ବଟା ବୋଇଲେ ହେଟା ଯେନ୍ ହଲେ ହଲେ କରି ଜାଲସନ୍। ଅଗରବତୀ। ଆର୍ ଲାଲଟା ବୋଇଲେ କାଣା ଜାନିଛୁ? କାଣା? ତୋର ମୋର ଯେନ୍ ବିହା ଯେନ୍ ହେଇଥିଲା, ହେତ୍କି ବେଲେ ଯେନ୍ ପକେଇଥିଲି ଗୋ। କାଣା କହୁଛ ବୈଶ୍ୟା? ମନକେ ଶାନ୍ତି କରି ଡାକ। ଟିକେ ସରାନେ ବାଘ ଧର ପୁଅ। ମାମୁଁ ଗୋ। ଶାନ୍ତି। ଏ ମାମୁଁ, ମାମୁଁ ଗୋ, ହେନ୍ତାଲେ ମା'କେ ଡାକବ ନାଇଁ କାଁ? ମା'କେ ଡାକଲେ ସତେ ଶୁନବି। ହେନ୍ତାଲେ ତୁମର ମର୍ଦଲ କହି ଦିଅ ଗୋ ମାମୁଁ, ମା'କେ ଡାକି ଦେବ ନାଇଁ କାଁ? ହଏ ଗୋ ମାମୁଁ। ବଡ଼ଥିରେ ଭଲ୍ ନି ଲାଗବାର ଗୋ, ମତେ ଭଲ୍ ନି ଲାଗେ। ହେ ଆଦି ଶକ୍ତି ମହେଶ୍ୱରୀ, ତୁଇ ସର୍ବାଣୀ ସର୍ବମଙ୍ଗଳା। ହେ ତୁଇ ଆଦି ଶକ୍ତି ମହେଶ୍ୱରୀ, ସର୍ବାଣୀ ସର୍ବମଙ୍ଗଳା। ମା ଗୋ ଆ, ଡାକୁଛେଁ ଆ, ମୋର୍ ବୁଡ଼ିଲା ଭେଳା ମା। ମାମୁଁ ଗୋ, ହାରି ଭବ ସାଗରୁ ମତେ ଉଦ୍ଧାର ନାଇଁ କର ହେଳା। ହେ ଆଜି ଏ ଭବ ସାଗରୁ ମତେ ଉଦ୍ଧାର ନାଇଁ କର ହେଳା। ମା ଗୋ ଆ, ଡାକୁଛେଁ ଆ, ମୋର୍ ବୁଡ଼ିଲା ଭେଳା ମା। ମାମୁଁ ଗୋ, ମା ଶୁନବେ ତ ଆଜି? ହେ ମା ଜଗତ ଜନନୀ, ମା କରୁଣାମୟୀକେ ଡାକଦେଲେ ସତେ ଶୁନବେ। ହେ ଆଦି ଶକ୍ତି ମାହେଶ୍ୱରୀ, ସର୍ବାଣୀ ସର୍ବମଙ୍ଗଳା। ତୁଇ ଆଦି ଶକ୍ତି ମାହେଶ୍ୱରୀ, ସର୍ବାଣୀ ସର୍ବମଙ୍ଗଳା। ମା ଗୋ ଆ, ଡାକୁଛେଁ ଆ, ମୋର୍ ବୁଡ଼ିଲା ଭେଳା ମା। ଆରେ ଏ ଭବ ସାଗରୁ ମତେ ଉଦ୍ଧାର ନାଇଁ କର ହେଳା। ଆରେ ଏ ଭବ ସାଗରୁ ମତେ ଉଦ୍ଧାର ନାଇଁ କର ହେଳା। ମା ଗୋ ଆ, ଡାକୁଛେଁ ଆ, ମୋର୍ ବୁଡ଼ିଲା ଭେଳା ମା। ମାମୁଁ ଗୋ। ଦେଖ, ଦେଖ, ଲାଗୁଛୁ ଦେଖ, ଲାଗୁଛୁ ଦେଖ। ଗାଁର ସତେ ଲାଗୁଛୁ ଦେଖ। ଆମେ ପୁରୁଣା ଦୋସ୍ତି, ଆମର ନାଁ ଅଛେ ବାର୍ତ୍ତା। ମାମୁଁ ଗୋ। ହଁ? କାଁ ହେଲା ଯେ? ବାବା ଆଇ। ଯାହା କହୁଛ କୁହ, ତାପରେ ନାଇଁ ଯିମୁ। କିଏ? ଏଟା ସରି ଯାଇଛେ। କାଁ ସରି ଯାଇଛେ? ମାମୁଁ ଗୋ। ହଁ। ଆର୍ କଥା କାଣା ହେଇଛେ ଜାଣିଛ? ହେ ମା ଅନ୍ତ ଫାଡ଼ି ଜନ୍ମ ଦେଲୁ। ତୋର ଛାତି ଚିରି କ୍ଷୀର ଦେଲୁ ଗୋ ମା, ଛାତି ଚିରି କ୍ଷୀର ଦେଲୁ। ହଁ, ଆର୍ ଅନ୍ତ ଚିରି ଜନ୍ମ ଦେଲୁ। ତୋର ଛାତି ଚିରି କ୍ଷୀର ଦେଲୁ ଗୋ ମା, ଛାତି ଚିରି କ୍ଷୀର ଦେଲୁ। ଆରେ ଏ ଭବ ସାଗରୁ ମତେ ଉଦ୍ଧାର ନାଇଁ କର ହେଳା। ଆରେ ଏ ଭବ ସାଗରୁ ମତେ ଉଦ୍ଧାର ନାଇଁ କର ହେଳା। ମା ଗୋ ଆ, ଡାକୁଛେଁ ଆ, ମୋର୍ ବୁଡ଼ିଲା ଭେଳା ମା। ମାମୁଁ ଗୋ, ମା ଯେହେତୁ ଜନ୍ମ ଦେଇଛେ, ତାର କରୁଣା ନି ଚିନ୍ତଛେ ଗୋ ମାମୁଁ। ହେଲେ ଯଦି ଏତେ ଦୁଃଖ ଦେଖାବାର ଥିଲା, ଏତେ ଯନ୍ତ୍ରଣା ପକାବାର ଥିଲା, ହେଲେ ମା ଦୁନିଆ ଦେଖାବା ଆଗରୁ ମତେ ମାରି ଦେଇଥିଲେ ଗୋ ମାମୁଁ, ଆଜି ଇ ଦିନ ଦେଖବାକେ ନି ପଡ଼ିଥିତା। ଯେ ତତେ ଯେପରି ମାରି ଦେଇଥିତା। ହଏ, ହଏ। ମୁଇଁ କାଁ ବାବା ହେଇଥିତି? ମାମୁଁ ଗୋ, ହଁ। ଆର୍ କଥା କାଣା ହେଇଛେ ଜାଣିଛ? କାଁ ହେଇଛେ? ହାର ଅନ୍ତୁଡ଼ିଶାଳେ ମଠଟି ଆର୍ କାଏଁ ଜାନେ ଦେଲୁ ଚିପି ଗୋ ମା, କାଏଁ ଜାନେ ଦେଲୁ କାଟି। ଆର୍ ଅନ୍ତୁଡ଼ିଶାଳେ ମଠଟି, ଆର୍ କାଏଁ ଜାନେ ଦେଲୁ ଚିପି ଗୋ ମା, କାଏଁ ଜାନେ ଦେଲୁ କାଟି। ଆର୍ କହେ ସନାତନ ମତେ ନାଇଁ କର ଗୁଲୁଗୁଲା। ଆର୍ କହେ ସନାତନ ମତେ ନାଇଁ କର ଗୁଲୁଗୁଲା। ମା ଗୋ ଆ, ଡାକୁଛେଁ ଆ, ମୋର ବୁଡ଼ିଲା ଭେଳା ମା। ମାମୁଁ ଗୋ, ସମୟ ଅନେକ ହେଲାନ ଗୋ ମାମୁଁ, ମୁଇଁ ତ ଏଇ ଗାଁଟା ଜାଣିଛେ। ହେଲେ ମାମୁଁ ଗୋ, ମୋ ଡାକ୍ ଶୁନଲେ ଶୁନଲା, ନାଇଁ ଶୁନଲେ ଶୁନଲା, ମୁଇଁ ଯାଉଛେ।